ସତ୍ୟର କଥା ଏଇ ରହେ। ଯେ ତୁମର ବାପର ହତ୍ୟାରା କହୁଛନ୍, ଆର ତୁମର ଗୁଲାମୀ ଖଟାଛନ୍, ଇ ତୁମର ବାପର ହତ୍ୟାରା ହଏ। ମା, ହାମ ବାପେର ବଚନଟାକ ଯେନଙ୍କର ବି ପୁରା କରମା। ହାମ ୱାକ ଅନଙ୍କର ମାରମା, ଯେନଙ୍କର ହାମର ବାପଟାକ ମାରଲେ। ହଏ ମା, ହାମର ବାପେର ବଚନଟା ହାମା ଯେନଙ୍କର ବି ପୁରା କରମା। ମା, ମୋର୍ ମା ଯେନ୍ ଅପରାଧ କରିଛେ, ଉখান ଅପରାଧେର ସଜା ମୁଇଁ ପାବା ଲାଗେ ମା, ଉখান ଅପରାଧେର ସଜା ମୁଇଁ ପାବା ଲାଗେ। ଛୋଡ଼ ଦେ, মোক ଛୋଡ଼ ଦେ। ମୁଇଁ ମର ଚାସୁ ମା, ମୁଇଁ ମର ଚାସୁ। ତୁଇ କିଆଁ ମରଛିସ୍? ତୁଇ ନିର୍ଦ୍ଦୋଷ ଛିସ୍। ଯା ପାପ କରଲେ, ଉখান ଅପରାଧ ଅମର ନେଇ। ତୋର ତାନେ ହାମା ବି ତୋର ମା ଲାଗିନ୍ ସୁଖ। ଏ ଦିନଜାଲି, ପହିଲେ ଯଦି মোক ଠା ହଲତନ ଇ ଦୁଇରା ବେଟା ତୋର ହକୁ କହେ, ତେ ମୁଇଁ ଏମାକ ଇଡ଼େ ଦୁନିଆ ସେ ପହିଲେ ଉଠାଇ ଦିନୁତନ। ସାଲାର ତକଦୀର। ଏ ଦିନଜାଲି, ତୁଇ କେନେ କହି ଇଡ଼େ ଦୁନିଆ ଜିନ୍ଦା ଛିସ୍? ଜଗତ, ମୁଇଁ ଆପନାର ପତିର ବଚନ ପୁରା ନି କରି ହୁନି ମୁଇଁ କୁନା ମରିମ୍। ତୋର ମରଣା ମୋର୍ ବେଟାର ହାତତ ହାତତ। ଚୁପ୍ ସାଲି। ମୋର୍ ଜଗତ ଆସି ମୋକେ ଧମକି। ମୋର୍ ମା ଉପରେ ହାତ ଲଗାଛିସ୍। ଏଇ ଚନ୍ଦା, ଆଜି ତମାର ମୁଇଁ ଗୋଟେ ବଂଶଟାକେ ନାଶ କରି ଦେଛୁ। ବୁଝଲା? ଏ ଦେଖ, ଆଜି ତୋର ମାର ଆର ମୁଇଁ କି ହାଲତ କରିଛୁ। ବେଟି କୁସୁମ, মোক ମାଫ କରିଦେ ବେଟି। ମୁଇଁ ଉଖନା ଯଦି ଏନେংতি ନି କରନୁତନ, ତେ ତୁଇ ଇখান ସୁখ ନି ପାଲୁତନ ବେଟି। তোর লাগান ডাকু লোক লাগ বাবা কবার ভি মোক লাজ লাগেছে। বাজার গুনা মোর মারো খালো, আব মোক খা। আপনার গাঁ, জনুমের ঠাঁ, ছাড়িয়ে ছাড়িয়ে যাচি পরদেশের গাঁ। ঘর বার সাথী সঙ্গী আপনার বিনা, ইয়াদতে ছাড়িয়ে যাচ্ছি পরদেশের গাঁ। আপনার গাঁ জনুমের ঠাঁ, ছাড়িয়ে ছাড়িয়ে যাচ্ছি পরদেশের গাঁ।